ལགས་སོ། ཏེ་ད་རྒྱལ་སྲས་ཀྱི་གདུང་ཆ་ཚང་ཅིག་ཕུལ་ཏེ་ཕུལ་གེ་ཟེར་ཞུ་ནི། ད་ཉིནམ་གཅིག་གི་དབང་དུ་འབད། ཏེ་ཉིནམ་གསུམ་གྱི་དབང་དུ་འབད་བ་ཅིན་ཏེ་ཉིནམ་དང་པ་སྤྱན་འདྲེན། ཉིནམ་གཉིས་པ་མཆོད། ཉིནམ་གསུམ་པ་བསྟོད། ཏེ་ཉིནམ་དང་པ་སྤྱན་འདྲེན། བྱ་ར་དགེ་བསྙེན་ཕུར་གདབ། ཏེ་མུ་སྟེགས་ག་ར་བསད་སྦེ་ར་རྐྱབ་དགོ་ཟེར་ཞུ་ནི། ཏེ་ཉིནམ་གཉིས་པ་དང་གསུམ་པ་རྐྱབ་མི་དགོ། ཏེ་བར་ལས་རྐྱབ་མི་དགོ་ཟེར་ཞུ་ནི། ཏེ་ད་ཉིནམ་གཅིག་གི་དབང་དུ་སྦེ་ཕུལ་གེ། ད་སྣང་སྲིད་སྤྱན་འདྲེན་འདི་ཕུལ་ཚར་ཡི། ད་ཚེ་རིང་མའི་གི་སྤྱན་འདྲེན་ཕུལ་ནི། མར་ཕབ་དམ་བཅའ་ལེན་ནི། དམ་བཅའ་ལེན། གཡུ་སྒྲོན་མའི་གི་སྤྱན་འདྲེན་ལེན་ནི། ཡང་ནི། གཏམ་བཤད་ལས་ཉན། གཡང་ཁ་གི་གཏམ་བཤད་ལས་རྒྱལ་པོའི་སྤྱན་འདྲེན་བདུད་འདུལ་ལས་ཉན། རྒྱལ་པོའི་སྤྱན་འདྲེན་བདུད་འདུལ་ལས་གདན་ས་པའི་སྤྱན་འདྲེན་གསུམ་དུ་བཅངས་ལས་ཉན། གདན་ས་པའི་སྤྱན་འདྲེན་གསུམ་དུ་ལས་མར་ཕབ་སྟེ་དགེ་བསྙེན་སྤྱན་འདྲེན་དགུ་དུ་ལས་ཉན། དགུ་དུ་ལས་ཕབ་གཏམ་བཤད་ལས་ཉན། གཏམ་བཤད་ལས་སྒོ་མང་གི་སྤྱན་འདྲེན་གསུམ་དུ་ལས་ཉན། ཡང་འཇུག། ད་སྒོ་མང་གི་གཏམ་བཤད་ལས་ཕུ་ད་པའི་སྤྱན་འདྲེན་དགུ་དུ་ཕྱེངམ་ལས་ཉན། ད་ཕུ་ད་པའི་སྤྱན་འདྲེན་དང་རིགས་གཉིས་ཡོད། ཏེ་ད་མཇུག་གི་འདི་ཕུལ་གེ། ཏེ་མར་ལས་དྲིམ་ལེན་ནི་རྡོ་རུས་ལེན་ནི་མེད་ལགས། ནཱ་དགུ་དུ་ཕྱེངམ་ལས་དྲིམ་འབད་ནི་འདི་གིས་ཏེ་གཏམ་བཤད་ལས་མ་ཅིག་རྡོ་རུས་ལེན་འོང་། ཏེ་དྲིམ་གྱི་རིགས་སུ་ཅིག་ཏེ་རྡོ་རུས་ལེན་མི་དགོ་ཟེར་ཞུ་ནི། དྲིམ་ལས་གཏམ་བཤད་ཕབ། གཏམ་བཤད་ལས་ཕབ་བཅད་བཞག་ནི་བཅད་རྐྱབ། ལགས་སོ། ཏེ་ད་ཅིག་ཅར་དང་དགེ་བསྙེན་ཉིནམ་གཉིས་པ་དང་གསུམ་པ་གི་ཏེ་ཕུ་མཚམས་ཅིག་ཕུ་སྟེ་གི་སྦེ་ཕུལ་གེ་ཟེར་ཞུ་ནི། ད་མང་ཆེ་ཤོས་ཅིག་གིས་ར་ཏེ་ཉིནམ་གསུམ་ཆ་ར་ཨ་ནི་སྦེ་རྩིས་རྐྱབ་སྟེ་གི་སྦེ་ཕུ་ས་མཇལཝ་ཨིན་པས། ཏེ་ཉིནམ་གཉིས་པ་དང་གསུམ་པ་འདི་ཅིག་ཅར་དང་དགེ་བསྙེན་སྤྱན་འདྲེན་རྩིས་རྐྱབ་ནི་མེད། དབང་སྡུད་རྩིས་རྐྱབ་ནི་མེད་ཟེར་ཞུ་ནི། ཏེ་ང་གིས་སྟོན་ཏེ་གི་སྦེ་ཕུལ་ཡི་ཟེར། ཏེ་མར་གཉན་ཁ་བཟུམ་ཅིག་འབད་རུང་ཏེ་ཉིནམ་གཉིས་པ་དང་གསུམ་པ་དང་འདི་གཅིག་རེད་ཟེར་ཞུ་ནི། ད་ང་བཅས་ར་ཡར་གདན་ས་སྤུངས་ཐིམ་གཉིས་ལུ་འབད་རུང་ཏེ་དགུན་ཐོག་ཤར་མཚོ་གཉིས་ལུ་ཏེ་དགུན་ཐོག་བཙུགས་པའི་ཚེ་སྤྱན་འདྲེན་རྩེ་རྐྱབ་པའི་ཅིག། ཏེ་དེ་ལས་ཤར་བའི་ཚེ་ཏེ་བསྟོད་རྩེ་རྐྱབ་པའི། ཏེ་ཤར་བའི་ཚེ་སྤྱན་འདྲེན་རྩེ་རྐྱབ་ནི་མེད། བསྟོད་རྐྱངམ་ཅིག་རེ། ཏེ་དགུན་ཐོག་བཙུགས་པའི་ཚེ་ཏེ་སྤྱན་འདྲེན་རྩེ་རྐྱབ་པའི་བསྟོད་རྩེ་རྐྱབ་ནི་མེད་ཟེར་ཞུ་ནི། ད་ཨ་ནི་ལུ་རིགས་བསྒྲེས་ཏེ་ཏེ་ཉིནམ་གསུམ་སྦེ་བཏང་རུང་ཉིནམ་ལྔ་སྦེ་བཏང་རུང་ག་ར་ཨ་ནི་སྦེ་ཡར་ནི་འོང་། ཏེ་ག་ར་རྩེ་སྦེ་རྐྱབ་ནི་མེད་ཟེར་ཞུ་ནི། ད་ཉིནམ་གཉིས་པ་དང་གསུམ་པ་གི་ཕུལ་གེ། དམ་བཞག་ལས་སྦེ་ཅིག་ཅར་གྱི་སྤྱན་འདྲེན། ཏེ་ད་ཉིནམ་གཉིས་པ་དང་གསུམ་པ་གྲངས་གསོག་ཏེ་སྤང་ལེབ་སྦེ་གནང་ནུག་པ། ཉིནམ་དང་པ་རྐྱངམ་ཅིག་རེ་ལགས། ཏེ་ཉིནམ་གཉིས་པ་དང་གསུམ་པ་རྐྱངམ་སྦེ་གནང་སྦེ་ཏེ་ཉིནམ་གསུམ་པ་འབདཝ་ད་ཉིནམ་གཉིས་པ་ལུ་སྤང་ལེབ། ཉིནམ་གསུམ་པ་ལུ་སྤང་ལེབ། ཏེ་ཉིནམ་དང་པ་གཉིས་པ་འདི་རྐྱངམ་སྦེ། ཉིནམ་དང་པ་སྤྱན་འདྲེན་རྒྱས་པའི་ཚེ་ཏེ་སྤང་ལེབ་སྦེ་གནང་། ཏེ་ཉིནམ་གཉིས་པ་དང་གསུམ་པ་འདི་རྐྱངམ་སྦེ་གནང་། ཏེ་ཉིནམ་གཉིས་པ་གི་མཆོདཔ་རྒྱས་པའི་ཚེ་མཆོདཔ་འདི་སྤང་ལེབ་སྦེ་གནང་། དང་པ་དང་གསུམ་པ་འདི་ཏེ་རྐྱངམ་སྦེ་གནང་། ཏེ་ཨ་ནི་སྦེ་ཕྱེ་བཅུག་ནི་ཟེར་ཞུ་ནི། ད་མར་སྒོ་མོ་གི་དམ་བཞག་ལས་ཏེ་ཕུ་ད་སྦེ་སྤྱན་འདྲེན་ཅིག་ཕུལ་གེ་ཟེར་ཞུ་ནི།